ປານໃດ. ແຕ່ວ່າຊຸມື້ນີ້ນັ້ນຄັກເອົາໂລດ. ວ່າແຕ່ແຕ່ງເຂົ້າລົງ ມັກໄມຫຼາຍກວ່າ. ໄດ້ເວົ້າໄດ້ຈາ ໄດ້ພົບປະກັບພີ່ກັບນ້ອງ ກໍຖືວ່າເປັນການດີເນາະ. ເຮົາກໍຊ່ອຍກັນ ເປັນບຸນເປັນງານກໍຊ່ອຍກັນ. ບໍ່ວ່າຈະເປັນທາງດ້ານອາວຸໂສເຮົາ ບໍ່ວ່າຈະເປັນທາງດ້ານອາວຸໂສຝ່າຍຊາຍ ບໍ່ວ່າຈະເປັນທາງດ້ານອາວຸໂສຝ່າຍຍິງ ເບິ່ງແຍງຊ່ອຍເຈົ້າພາບ ຊ່ອຍລູກຊ່ອຍຫຼານ ເພິ່ນບ່ອນຮູ້ ເຮົາກໍພາເພິ່ນເຮັດເພິ່ນທຳ. ສະນັ້ນຜົມກໍເຄີຍບອກຫຼາຍຜູ້ຫຼາຍຄົນແລ້ວວ່າ ການທີ່ເຮົາຈະເປັນອາວຸໂສ ເຮົາກໍຕ້ອງໃຊ້ເກົ່າໃຊ້ແກ່ເຮົາ. ແຕ່ກີ້ເບິ່ງໜັງຕ້ອງດູງໍເອົາ ເສັ້ນມັນຫຼາຍ ວິວັດທະນາການເຂົ້າມາໃໝ່ໆເລື້ອຍໆ. ສະນັ້ນພີ່ນ້ອງເຮົາມີການມີງານກໍວ່າຈ້າງເພິ່ນໄດ້ເດີ. ບໍລິການກົບຊາວ ກົບຊາວດິຈິຕອນ ສີສະເກດ. ພີ່ນ້ອງມີການມີງານກໍຕິດຕໍ່ເພິ່ນໄດ້ ເບີໂທເພິ່ນກໍມີຢູ່ທາງດ້ານລ່າງເນາະ. ມີຫຍັງກະເອີ້ນໃສ່ກັນ ຄົນສີສະເກດນຳກັນ ແມ່ນບໍ່? ມີງານກໍເອີ້ນກັນເນາະ. ເພາະວ່າບ້ານນີ້ເປັນບ້ານມັກໜັງຫຼາຍເຕີບພໍສົມຄວນ. ສະນັ້ນກະພີ່ນ້ອງເຮົາມີການມີງານກະເອີ້ນໃຊ້ບໍລິການຄົນໃນຈັງຫວັດເຮົາ. ມີຫຍັງກໍຊ່ອຍກັນ. ຜົມກະພົບປະພູດຄຸຍມາດົນເຕີບແລ້ວ ກໍຂໍອະນຸຍາດພັກສຽງປະຊາສຳພັນ ໃຫ້ທາງຫຼັງເພິ່ນລອງເບິ່ງເນາະ. ເບິ່ງໜັງສືມັນບໍ່ແມ່ນເດ້ ຕ້ອງໃຫ້ມີສຽງແດ່ຈັກໜ່ອຍ. ເອົາ ລອງເບິ່ງ ດັງມ່ວນບໍ່? ມີຄົນຊົມ ຄອມເມັນມັນບໍ່ແກ່ບໍ່ຄັບ 15 ເດ້. ກະຫຼັກສຸດນັ້ນແຫຼະ ມາຮອດ ໄມ້ໄຟລາ ເຂົາໄດ້ຖາມເຂົາກຳລັງຕາມ ໄມ້ຂົນມາບັກຫຼາຍ ເອົາມາຕໍ່ນະ ເອົາມາຕໍ່ງານຕົວນັ້ນ ເພາະວ່າ